ህዳይ ዲብ ትገብእ ሆርየ። ህዳይ እት ትገብእ ህዳይ ምን ዐዱ ለእንብታ አስክ ዐድ ሐሙሁ እንዴ ልትፈረር ልብላ፣ ወአስክ ምን ዐድ ሐሙሁ አስክ ዐዲ ዲበ ለአቀብል ልብላ። ሆርየ እግል ልተልሄ ዲበ ወእግል ሀይግ ሊደ ዲበ እግሉ ቱ ልብለ በስ እግል ትልህያት። ወዲበ ከበደ ፍዕለን ብዶሕ ሀለ ህዬኒ እንዴ ልብለ ሀለ ሚ ትረምድ ወእሊ ተ ሒን ለሀይ ሐሰብ ይዐለ ሕነ አመዳትነ ቀድምተ። ህዬኒ ዲበ አደ ሐቆ እንዴ ህዬ ክም ርምዝ ዐለ ዲብለ ሆርያም ህዬ ለሳመዐነ። ለሆርዮ አወል ለሀደፍ ናየ፣ ናየ ነሺድ ናየ መርዓዊ ወለ መርዓት እብ ለአውቃት ናዮም እንዴ ንትበገስ፣ እሎም እግል ነአግምል ወለ መርዓት ወለ መርዓዊ አወል ህቱ ቱ ለገብእ ሀደፍ ናዩ። ዐለ ለዕሙም፣ ህቶም ሌጠ በስ ከፎ ተአገምሎም ታብዓት አንስ ንኡሽ ወዐቢ፣ አንስ እንዴ ለዐልላ ወሰብ እንዴ በርጅ ልእምብሉ ህቱ ቱ። እትለ ናይ ሌጎ ውሽቦ ትብል ህሌት ህዬ፣ እብ ቀደም ሰበት ጸንሐታና ኖሱ ሌጎ ውሽቦ። ስክ አዜ ተፍሲር ክነ ክነ ብእተ እንዴ እምቤ አዜ ብዶሕ ልንወድዮ አለቡ፣ ላኪን ለሀደፍ ናዩ ለአውቃት ናየ መርዓት ከበገ ከበብ በሊ ወፈሽ ከበብ በሊ ልትትበህል ካስ እግለ መርዓት ቱ። መርዓት እሰልፍ ምነ ዐደ አቡሃ እስክ ዐደ ሐሙሃ እንዴ ትራፌዕ ዲብ ገመል ልግበእ አው ሄኒ እንዴ ትሄርር ከበብ እንዴ ትብል ሰኒ ስርጊት እንተ ወላብሰት እንተ ከበብ እንትብል ከበብ በሊ ወፋሽ መዕናሃ ፋሻት መስል ከበብ እንዴ ትብል ዐደ ሰበት ታቴ እሊ ሕላይ ናየ መርዓት ካስ ቱ። ለመርዓዊ ምስለ ለእንዴ ጸበጥካሀ እግሉ መርዓት ተአተ ለህሌከ፣ ለሆርየ እለ ሐቆ ሰምዐ፣ ዐቢ አረይ ክምሰል ጣብጥ እግል ህሌከ፣ ዐቢ ሹም ክምሰል እቡ ተአቴ እግል ህሌከ፣ ሺመት ዐባይ ክም ሃይብ ህሌከ፣ ወሐበን ሰበት ልሰምዑ፣ ለመርዓዊ ከማን እግለ መርዓት ክእነ ትብል እንዴ ህሌከ፣ ክሎም እብ ሐቴ እብ መሳዋት፣ እብ ተሳዊ ለእሕትራም እግል ክሎም ልሸምል ክምሰልቱ፣ ስምዒት እግለ ወለት ለእለ ጻብጥ ህሌከ መርዓት ዐቢ ስምዒት ለልሀይበ፣ ወላመ መርዓዊ ሄኒ ተሐምዳ እግሉ ሰበት ህሌከ ስምዒት ለትሀይቡ እንዴ ገአት ልሰምዑ ማለት። ፍዕለን ክመ ጀማዐቼ ቤለወ፣ እሊ ለልትበህል ለዐለ ወእሊ ለልቃትል በዲር ለዐለ ናይ እስትዕማር ቱ። ፍሬ ሕነ ለአትፋሬናሁ ኢኮን። ካሊ ክመ ህቶም ልቡለ ለዐለው ሽቦ ሌጋም ሽቦ፣ መዕናሀ እግለ እሲት ለዲበ ብጉሳም ሀለው። ክም ረምዝ እግለ እሲቶም አተባቃር መዕናሀ መዓኒ እቡ ልቡለ ዐለው። ፍላነት ኢልብሎ ወፍላን ኢልብሎ። እግል ሊበሎ ሐደው ምን ገብእ እትሊ መዓኒ ናይ ሆርያታት ክም መሰል እንደ ልቡለ ሽቦ ሌጋው ሽቦ ዮም ክመ ርዝግ ራክባም ሀለው ጀዲድ። ወክመ ከሰብ ራክባም ሀለው እንደ ረምዞ ህታተ ለበ ትትበህል ዐለት እለ ሌጋው ሽቦ። ምን ሱሪ ነስሮም ለትብል ምስል ዘበን ለፈግረታ፣ አበውነ ልግበኦ ወለ ሕነ ምን 61 ገጥ ሐር አነ ክምሰል አምርዬ፣ ምን 61 ገጥ ሐር ቱ ለአመርኮ አው ለአምራ፣ ሆርየ ለምን ሱሪ ነስሮም ለወቀት ለሀ ሰውረት ትፈግር እንደ ህሌት፣ መንዴረት እንደ ረፍዐው እብ መስሬዕ መስሬዕ ገይሰ ሰበት ዐለው። ከለመንዴረት ናይ ኤሪትርያ መንዴረት ከድራ እንደ እግለ ረፍዐው እንደ ገይሶ፣ እተ ወቀት ለሀ ወላ ገሌ አዋልድ ለሐርመ እንደ ሀላ ዲብ ሀረሞ ወገሌ ውሊታት ገርሀተን ውልት እንደ ሻቅያ፣ ውላድ ኢቲሙቶ ወኢተቅተሉና፣ መንዴረትኩም ንስኦ ክበ ምጡና ለልብል ኦር ሕላይ ምናቱ ለዐላ። ካልአይት ዐብደልከሪም መጠ ሰኒ ፋሉ ኢአምሩ ሳትር አትካራሩ 15 ልክፍ ዲብ መቅጣሩ ለትብል ምን እሊ እንደ ትበገስካ መንሱሪን ነስሮም መንዴረትኩም እንደ ነስአኩም ምጹና። እብ ንስር እታውና፣ እብ ናይ ንስር ተዐወቶ ለትብል ለውቀት ለመንዴረት አብጣምን እንቶም እንደ ውዕላም ዐለው ምሴ እንደ ልትበገሶ፣ እስትዕዳድ እንደ ዳብጣው እንደ ልትበገሶ፣ ወክድ ለእለ መጦተ እስትዕዳድ እንደ ወጠው ሰበት ልትገሰው፣ ለወቀት እለ ሀይአት ሰበት ዐለት፣ ወሸዐብ ሄኒ ክሉ እብ ሰኔት ወበዐቢ ምን ትስሙ ክቡታ ሰበት ዐለ፣ መዕነ እብ ፈርሐት ናይለ ሰውረት። ወእግል ፈርሐት ናይለ ሰውረት ለሸሬሕ ወእግል ነስር እግል ክሉ ጽሚእ ናይለ ሸዐብ ለዐላ ናይ ኤሪትርያ ወካሰተን ልቡለ ለዐለው መዕናይ ጽሚእ ናዮም ዲብ ሕርየት ለሸሬሕ እንደ ገብአት፣ እግለ ምስለ ናይ ንዳል ናይ ሰውረት ለተአሳሰረት ምንታ ትበህል። መንሱሪን ነስሮም ቅራናት ኢመስሎም ለትብል እለ መንሱሪን አነ እብል፣ ጀማዐቼ ብዝያደት ግሊ በለን ኢኮን፣ እሎም መንሱሪን ረምዝ አያም ለሐረካት ቃንጣያ ብህልተ። መንሱሪን ነስሮም ቅራናት ኢመስሎም። እሊ ረምዝ እሊ ሐቆሃ ሐረካት ናይነ ቃንጣ እብ ባዕድ አደ ቀድረቱ ለመጅተማዕ ሲያሲያን መ ለሐርብ ዐለ፣ ወእብ ጎልያታት ለሐርብ ዐለ። መንሱሪን ነስሮም ቅራናት ኢመስሎም ለልብል እሊ ረምዝ እሊ አያም ለሐረካት ቃንጣያ ብሁልቱ ለልብል ረአይ ብያኑ። መደስ ኮማንዶ ለቃንጣታ ወከረ ቤሉ ለቃንጣታ እለ ልሒን እሊ መጠት። ሐሰብ እሊ ረምዝ እሊ መንሱር መንሱር ደሌ ለተተብል ህግያ ናይ ርምድ እን እንተ መጠት። መንሱሪን ነስሮም ቅራናት ኢመስሎም። ቅራናት ኢመስሎም ለትበበለት ርምድ ተ ዲበ እንትላ ለሒን ለህይ ለዲበ ለዐለት ኮማንዶ ወቦሊስ እላ ተ ለዐለት። ከርምዝ እንቱ ምን የአመረትነ እተ ልበ ሐሰብ ሸዐለ እቲ እንተ ህረሰት ለዲ ለትዐልህኒ። እለ ሄኒ፣ ያኒ፣ እሊ እስትዕማር ዲቡ ለትረምድ ተ። በዲር ሕነ ዲብ እሊ ኤሪትርያ ከም ቀራን ማጣም ቶም፣ ምን ትርክ፣ ዲብ ጠልያን፣ ዲብ እንግሊዝ፣ ዲብ አቶብያ፣ እሊ ቀራናት እሊ መጽእ ሰበት ዐላ ወአዜ እሊ ናይነ ስዋር ዶል ፋግራ፣ መንሱሪን ነስሮም ቀራናት ኢመስሎም። እለ አዜ እግል እሊ ትተርጅም ተ። ክም ሐቴ ክም ዶዓ ተ። ወካልእ ሄኒ ክም እሊ ተካ እብሊ ሕላይ ተካ። እለ በስ እለ ሰውራትነ ሌጠ ለትበገሰት። ሕነ ኖስነ ዲ ሐንቴሀ ለትበገስነ ሰበት ተ። መንሱራም ነሰሮ እግለ ሰውራትነ እግሉት ለትትበህል ዐለት። ፍዕለን ብዶሕ እንዴ ደጉም ኢድጌ፣ ከም መሐመድ ዐሊ ቤላ፣ ናይ ሰውራትና ተ። ማዕናህ ለቀራናት ቀደም እለ ለዐላ፣ ቀራናት ኢመስሎም፣ ቀራን ኩሉ ለመጥእ ለዐለ መስተዕምረት ልግበእ ወለ ሲያሲን ውቁላም ልግበኦ፣ ኢመስሎም እሎም መንሱራም ነሰሮም እብል ለአነ ሐቴ ደዓታ ወሐቴመ ነሺድ እግለ ስወር ልትበህል ለዐለ ታሉ። ወሽቦ ሌገ ወሽቦ ሐቆ ትበህለት፣ እለ ፋልያት ለአደይዶ ዲበ ወለናቅሶ ዲበ። ሐሰበት ልህየ ህሌት። እተ ሐሰበት ልህየ ክም ቀፎ ህይግ ወዱ ወክም ቀፎ ለአደይዶ ዲበ። ወሽቦ ሌገ ወሽቦ ልብሎ ዲበ። ወሰር ገሌ ለኢለበዕለ ምን ትብል ህዬ እተ ሌገ ወሽቦ ህዬ ናዩ ልብል። ከእብለ ለሌገ ወሽቦ ሌጠ ገአት ምን ገብእ፣ እተ ትልህያ ወዲበ እንትለ እግለ ትልህያ ገሌ በርጅ ወገሌ ለዐልል ወገሌ ሆርየ ራፌዕ። አስክ ልትፈረሮ ልቡል አስክ ዐዶም ለእት። እላ ወርዲሶ ማሊ ማ በስ ክምሰልክነ ለትተርጅም ተ። አዜ ብዶሕ ዲብ እስትዕማር ወእሊታት ዲቡ ለተርጅማ ብዲቡ ለፈርያት ለወቅት ወቅት እስትዕማር ቱ። ክለ ወርዲ ሶማሊ፣ ያኒ ወራዲት ተበህለት፣ ወራዲት እት ህዳይ ለሀለው አው ለሀዴ ለሀላ ወለ ትትሀዴ ለህሌት ክሎም ወራዲት ቱ። ክለ ወርዲ ሶማሊ፣ ያኒ ኦሮ ምነ እንትለ ወራዲት ዮም ክመ መዕነት ለናዩ ቂመት ለህዩበ ሀለው። በህለት ከምሰልሃቱ ልትተርጀም፣ ወእለ ሆርየ ሄኒ እተ ወቅት ለህይ ብዶሕ ግነ ተርጀማትመ ወእሊ ብዶሕ የዐለ እግላ ክም ትተልሄ ወክም በርጅ ወክም ፈሬህ ለትተርጅም ቱ ለአክተር ሄኒ። ትሴ ወርዱ ሶማሊ፣ ሻንን ወቅዓሊ፣ ሻሹ በንጋሊ። እሊ ረምዝ እሊ ክመ ፊአት ለበዲር ለዐለታ ክም ሞተ ጠብጠት ዐለት። ክምሰል እለ ህነ አዜ እግለ ተሕሪር ረምድ ዋድያም ዐልነ ወጣብጣም ዐልነ ወእንሻድ ዋድያም ዐልነ። ለሓለት ለዐለት ወለ ዘመን ለዐለ ዲቡ ትሴ ወርዱ ሶማሊ፣ ሻሹ ባንጋሊ፣ ሻንን ወቃሊ። እግለ መርዓዊ ልሳምድ ለሀለ ረምድ እንቱ ልትበህል ዐለ። ወለ ትሴ መዕናሀ ለዘመን ለዐላያ ለፊአት ህተ እበ ልትበገሶ ተበገሶ ተላ። ለሻንን ወቃሊ ላኪን ለመርዓዊ ልሳምድ ለሀለ ሻሹ በንጋሊ ሻንን ወቃሊ ለልብል ረምዝ ዐለ። እትሊ ዐቢ ዶር ዐለ እግሎም፣ መዕናሀ እለ ዐቢ ዶር ዲብ እሊ ሐቴ ምነ ውሕደት ወዐባይ ውሕደት አነ ክመ ትትርኤኒ ለዐለት አው ክመ ነአምረ፣ መዕናሀ እተ ወቀት ለሀ ለነዘሞት እንዴ ሀለ ዲበ 62 ወአወል 63 ዲበ ሸሀር 12 ወእሊታት፣ መዕናሀ ሰለስ ኢፋሉታይ በል፣ አምር ኢአምር፣ ርኤከ ኢርኤኮ፣ ሰምዐከ ኢሰምዐኮ፣ እብ ሰለስ ኢፋሉታይ ትግበእኒ በል። እግል እለ ሰውረት ለትፈግር ህሌት፣ እግል ምስለ ውሕደትከ እግል ተአተርድ፣ ወጠንየትከ እግል ተአተርድ፣ አማነትከ እግል ተአተርድ፣ እግል ተዐርዮም እግል ትናድል ለልብል ብዝሓም እሎም ማዕናሃ ውላድለ ዐድ እግለ ሸዐብ ለአሳምዖ ወሕሩያም ቶም ለልበሎ ወገጽ ለቦም ወነጥቅ ለቦም ህኒ ሰኒ ለአሳምዖ ለልበሎ ለተሐረኮ ዲቡ ሰበት ዐለው ለዝያደት ወሕደት ለወቀት ለሃ እሊ ፍት ለዐለት ሐተ ምነ ዐቢ ምስጢር ወዐቢ ምስጢር ለዐለ፣ እብለ ፍላን ርኤከ፣ እስከ ዶል ለነፈር ለልሰአለከ ሀለ፣ ሸክስየቱ ይአከድከ፣ ምን ክምቱ ልሰአለከ ሀለ፣ ወእምን ልሰአለከ ሀለ፣ እንዴ ይአከድከ፣ ፍላን ርኤኩ፣ ተአካን ፍላን ሀለ፣ ለልብል ምስጢር ፈግር ይዐለ። ኦሮ ምነ ዐቢ ውሕደት ምስጢር ቲ እንዴ ቤልኮ እግል እሽርሖ ቀድር፣ ለዐበ ስላሕ፣ ማነ ቅያር ለእልቡ ስላሕ ምስጢር እንዴ ገአት ልትሰመዐከ፣ ዐቢ ምስጢር እሊ ኦሮት ምነ ዐቢ ስላሕ ናይ ውሕደት ናይ ሸዐብ ኤሪትርያ ለዐለ ክምሰልቱ፣ ካልእ ለሆርያታት ሄኒ ወደ እንዴ ህሌከ፣ ኩሉ ስምዒት ናይ ወጠን ወኩሉ ዲብ ወጠን ለልአሽር ወኩሉ እግል ወጠን ለሳጄዕ እንዴ ገብአ ልትሰመዐከ። ከለባድሐት ሄኒ ለህዳይ ልግበእ ወለ ስመያት ልግበእ ወለ እተ አዩ መናሰበት ዲቡ ለዐቢ ውሕደት ናይለ ሸዐብ እክድት ክምሰልተ ለልአሽር እግልከ፣ ኩሉ ለህጅክ ለዐለ እተ ወቀት ለሀይ ወአየ ምን ተስሙ ለዐለ ሃጁክ ልንአሽ ልዕቤ፣ መዕናህ እብ ምን ሰውረት እንዴ ኢትሀድግ ዲቡ፣ አው ሕኩመት እንዴ ኢትሀድግ እቱ፣ ወለ እስክ እለ ሳዐት እለ እደ ለሐልፍ ህጅክ ተሐልፍ ለልብል ርእየት ዐለ ነብዬ። ሰምበልየ መንሱር ደሊ። ሰምበልየ እለ መደት ናይ እስትዕማራት ለትትበህል ዐለት ተ፣ ነፍስ ምነ ናይ ሰምበልየ። መዕናሀ ሰምበልየ ምስር ደሊ አው መንሱር ደሊ። ለጄሽ ናይ ኤሪትርየ እበ እስትዕማራት እት ክል አካን ዐለ። ዘመን አነ ክም ረአየ ለአምረ፣ ሰምበልየ መንሱር ደሊ፣ እሎም ሰምበልየ ለአያም በዲር ለዐለው እንቶም መንሱር ደሊ እብ ረምዝ እት ክል አካናት ለሀላ። ትትፈሀመኒ ምነ ቀዳምያት ተ ወሐሬ ለአዳምነ ጠልያን እንዴ ትነስኡ ዲብ ሐርብ ገይስ ዐለ። አስክ ያኒ ጠራብሉስ ወእሊ ጋይሳም ቶም። ከበጋለ አዳም ምን እለ ገይስ ለዐለ፣ ለሳልጣት ለትነስኡ ለዐለት፣ ያኒ ለሰምበል፣ ሰምበል ለልትበህል ዲባ እንተ ለሳልጣት፣ ያኒ እሉ ልሰአሎ ምነ ዐለው በህለት። ለአዳም ለገይስ ለዐለ ለመንሱር ለኢልትሪ ቱ። ለሕጣን ለኢልትሪ ለምን እለ ጋይስ ለመንሱር ህቱ ቱ። ወለእሉ ልሰአሎ ሀለው ለሰምበል ቱ። በገ ልብሎ እብ ረምድ ያኒ ሰምበልያ መንሱር ደሌ፣ ሰምበልያ መንሱር ደሌ፣ ያሆ መንሱር ደሌ ልቡል ዐለው። ያኒ እብ ረምድ ልስኡሉ ምነ ዐለው። ዳሂርማ እደ እንተ ዐስከሪ አያ ከሬካሁ እግል ትበሉ እግል ኦሮ መስኡል ሽውያ ኢትጋብእ። ከበገ ህቶም እብ ረምድ እግል ንሰአለኩም ምኖም ቱ ፋንጎህ በህለት ተ በስ። እሊ ሆርያታት እሊ፣ ያኒ፣ ፈዕለን ባዳ ወእንበደ ገይስ ሀለ። እሊ አዜ ሐቴ እሊ ለእግል ለአውርስ ለለሐዴ በዐንየት፣ በዐንየት ህቱ ገድም እናስ ዐቢ ቱ ወሻይብ ቱ፣ ላኪን በዐንየት ለገሳግሱ ራክበ ምን ገብእ ህቱመ ንየት ወዴ። ሐቆ ትም ብን ቤለው ምኑ፣ ላኪን ለህቱ ኖሱ ለሒለቱ ድዕፈት ሰበት ህሌት ወለሀይግ ሰበት ኢሀለ ዲቡ፣ ያኒ እግል ለአውርስ ኢቀድር። ለትገስግሱ ሚታ ለእሎም ለሀይግ ለብዲቦም ወለ ሒለት ለብዲቦም ለንእሽ ለብዲቦም ህቶም ለኢወድዉ። አዜ ያኒ እትሊ ወቅት እሊ ሄኒ በዶህ ኖሱ ለህዳይማ ወእሊ ክመ ዓዳቱ ለቀዳም ወእሊ ገብእ ይሀለ። አነ ጅነ ሰይፍ ምን ኢቀደርኮ ሞረ ብኡት ወተዐልኮ። 82 ህሌክ። ወልዬት ባዕድ ደቂመት አነ። ከልሒን እሊ ክመ መጣ ምን ገስገሴነ ሕነ። እንሰር ክስከስ ነሺሽ መጣ። ኢዐለ ዲብ እሊ በለድ። እብ ሰይፍ እብ ገለብ ልተልሀ ዐለ ናስ። ወራዴት መገብአት ምን ገብእ ድሉክ ተትአባት ወቶ እተ አተአሰደይት ከምነ ገይስ ዐለ። ምን ቲ ለደገልል ለደገልል እምበል ትትረፍ። እሊ ክስከስ ሕነ ኢነአምር ምን እሊ ክስከስ ርኤና ከእሊ ሽሽ በላላ ኩል መጃልነ ጌሰ ምን። እሊ ወሶምያ ልትበላላ ኢርኤነ ሰይፍ እብ ገለብ ወበንትል ሰይፍ ኢርኤና። እንዶመ ሰአለ እምበል ተሪፍ ሕነ ለደገልል እንደ ሰአላመ ንዕኖ። እት ምግሱያም ህሌክም ሀቡናት አውርሶናት ለቤለነ አለቡ። ባዳ ምንነ ንወስ ውህመት እተጋነ ውህመት። እሊ እተ ሕነ ግድም ባዳር ፋትሕ ብሎ ህሌኮ እኒኮን ሐቆ እሊ ርኤነ መጃል በቶ ሕና ድግድም ጋይሳም ህሌነ ብክል ገአትነ እንደ በተረክናሁ። ነአቅብቡ ይህሌነ። ሕነ ኖና ምን ዕምር 40 ገጥ ለዐልክመ ጀማዐት ቤለወ፣ ለወዴዕ ለሓፍ ዳይም ሕነ ወድሕናቱ። እሊ ሕነ ኖነ ተረክኑ፣ ለሰበብ ልቡ ተረክኑ፣ ሐቆ ሕርየት መጠት ለመጃል፣ እት መጃል ብዕድ አተ። ወለህዳይ ለልትበህል ለሀለ ኖሱ፣ እሊ ጂል እሊ ምን ዕምር 40 ገጥ ለዐል እንዴ አስተዐደ ኢጌሰ ምን ገብእ ኖሱ እት ህዳይ ልትፈረር ሀለ እሉ ወዲ ክሉ ክሉ። አኖ ለሆርያ ምን ዕምር 40 ገጥ ለዐል ኢቤለየ ምን ገብእ ምኑ ገጥ ተሐት ኖሱ እንዴ ሰአልካሁ በሊስ እሉ ቡ። ክል መጃል እሊ ለመጅተማዕ ኖሱ ፈሀም ለትስኤ ዲቡ፣ አው ለዓዳት እግል ሕፈዝ ለትወጅቡ ህቱቱ ለቀትሉ ለሀለ ለመጃል። ለዐበይ እሊመ ዓዳት እሊ ዓዳትናቱ፣ ሐበናቱ፣ ንትሐበን እቡ መሻዒርና ለሸሬሕ ወህለዮትና ለሸሬሕ ወዓዳትና ወተቃሊድና ምን ጅዱድና ለሸሬሕ ቱ። ወንቅጠት ክም ተእሪክ ቱ እንዴ ቤልና ነአሕተፍዝ እቡ፣ እንዴ አሕተፈዝና እቡ እግለ ጂል ነአወርሱ ሰበት ኢጸንሐና፣ እሊ ለጂል ኢወርስ እንዴ ገብአ እንዴ ኢትገብእ፣ ወእሊ ጂል እሊ ለሐንገል ናዩ እሊ ለአደ ለሀላ፣ ምስለ ደረጀት ናይ ፈሀም ወናይ ዕልም ወቴክኖሎጂ ለሀላ እግል ልፍሀም ለቀድር ጂል፣ ወሐንገሉ እግል ልትከበት ለቀድር ጂል፣ ወእብ ሻፍግ እግል ልትከበት እግልከ ቃብልየት ለቡ ጂል እንቱ፣ ንሕነ ለእግል ነአውርስ ለዋጅባና መዕና እንዴ ሐደግነ ምኑ። ወንሕነ እንዴ ትረሰዕናሁ ወእህትማም እንዴ ሀብናሁ ለሐደግናሁ ወለአድዐፍናሁ ኢገብአ ምን ገብእ፣ ለጂል እግል ልውረሱ ኢቀድር፣ ወእሊ ጂል እሊ እግል ልጣውሩ ኢቀድር፣ ወእሊ ጂል እሊ ተክቡተት አለቡ ለልብል ርእየት አለብዬ። ክም ተጅሪበቼ ከማን እት አይ ሓጀት ለእንጀርቡ፣ እሊ ጂል እሊ እግል ልትከበት ለሐንገል ናዩ እብ ዕልም ክሱት ቱ፣ እበ ደረጀት ለሀላ ሄኒ ናይ ንእስነ ክሱት ቱ፣ ለሐንገሉ ንኡሽ እንቱ ወዕልም እንዴ ሀላ እግሉ ሄኒ እግል አይ ሓጀት እግል ልትከበት እግልከ ቀድር።